ເອີຍ ສະບາຍດີພີ່ນ້ອງປ້ອງປາຍ. ໂອ້ຍ ຕອນນີ້ເປັນເວລາ 9 ໂມງ 9 ໂມງອິດສະຣາເອວ. ຕອນນີ້ເຮົາມີທຣິບທ່ຽວ 2 ວັນ 1 ຄືນ ແລະ ຕອນນີ້ເຮົາມາພັກຢູ່ໂຮງແຮມ. ຫ້ອງເຮົາແມ່ນ 208. ດຽວເຮົາຊິມາ ອັນນີ້ ພາໄປເບິ່ງຫ້ອງເດີ. ດຽວເຮົາພາໄປເບິ່ງຫ້ອງ ນີ້ເບິ່ງລະບົບຫ້ອງ ລະບົບສະແກນຢູ່ອິດສະຣາເອວນີ້ ລະບົບສະແກນເດີພີ່ນ້ອງເດີ. ໂອເຄ ແຊບແທ້ຫວາ. ຊິພາມາເບິ່ງຫ້ອງແຊບ ນີ້ ຫ້ອງມັນຊິມີຕູ້ໃຫ້ໃສ່ ມີຕູ້ໃຫ້ຊອກໃຫ້ໃສ່. ມີຕູ້ໜຶ່ງ ຕູ້ໃຫຍ່ໃສ່ເຄື່ອງ ຕູ້ ນີ້ຄືຫຍັງ? ອັນນີ້ໝົດໄວ້ໝໍ້ ໄວ້ເຄື່ອງ. ໂອ້ ໜຶ່ງ ສອງ ສາມ ມີຕູ້ເຢັນອີກຫວານີ້. ມີນ້ຳຂວດໜຶ່ງວ່າຊັ້ນ ນ້ຳໄປເດນີ້ ໝູມາແຊ່ໄວ້ຕິນີ້. ມີຕູ້ເຢັນຢູ່ເດີພີ່ນ້ອງເດີ. ອັນນີ້ຄືຫຍັງວະ? ອັນນີ້ກໍໝອນອີກລະ. ອັນນີ້ໂທລະທັດພັດລົມ ເປີດນັ້ນລະບັດນີ້. ໂອ້ ຂອງຜູ້ໃດວະ ກິນເດີ ແຊບແທ້ວະ. ນີ້ຫ້ອງ ໂອ້ ທີມງານເຮົານີ້ຕຶງແທ້ວະ. ການພະນັນເປັນສິ່ງທີ່ຜິດກົດໝາຍນະ. ຫຼິ້ນມາກັບມາພາກັນເຕັ້ນໄປຢ່າງດຽວ ພາກັນມາແຕ່ກິນເຂົ້າ ກິນເຂົ້າເລີຍ. ນີ້ເຮົາຊິເບິ່ງໃນຫ້ອງນັ້ນ ຢູ່ໃນຫ້ອງນີ້ມີຕຽງ ມີຕຽງຫ້າຕຽງ ມີຫ້າຕຽງ. ທີມງານເຮົາ ໜຶ່ງ ສອງ ສາມ ສີ່ໂຕ. ກູໃຫ້ໜ້າຫູ ນີ້ ຫ້າຕຽງ ນີ້ຕຽງຂ້ອຍ ຕຽງເຮົາຕົວນີ້. ນີ້ຫ້ອງບໍ່ກວ້າງປານໃດ ແຕ່ກໍພໍຢູ່ໄດ້. ມີດອກໄຟອີກນີ້ ດອກໄຟສອງດອກ. ຫ້ອງຢ້ຽມ ແຕ່ວ່າຫ້ອງນີ້ບໍ່ມີ ອາດຊິບໍ່ມີແອຕິພີ່ນ້ອງ. ນີ້ເປັນບ່ອນເປີດໄຟຊື່ໆ ຕົວນີ້. ນີ້ເຮົາຊິພາມາເບິ່ງຫ້ອງນ້ຳ. ນີ້ເອົາເກີບເຮົາ ນີ້ ເຮົາມາເບິ່ງຫ້ອງນ້ຳຢູ່ອິດສະຣາເອວນີ້. ຫ້ອງນ້ຳອິດສະຣາເອວ ມີແວ່ນ ມີບ່ອນລ້າງໜ້າ ມີຖັງຂະຫຍອກຂະຫຍາຢູ່ເດ້ພີ່ນ້ອງ. ມີຊັກໂຄກຕົວນີ້ ມີດອກໄຟດອກໜຶ່ງ ບານປະຕູແບບ ໂອ້ ກໍງາມ. ມັນຊິເປັນລັອກຕົວນີ້ ອັນນີ້ມັນລັອກທາງໃນ ອັນນີ້ລັອກບານປະຕູ. ອັນນີ້ຊິເປັນຫ້ອງອາບນ້ຳຕົວນີ້ ເປັນຫ້ອງອາບນ້ຳ ມັນຊິແຍກມາຫ້ອງນ້ອຍເດ້. ນີ້ຫ້ອງອາບນ້ຳ ມັນກໍຊິມີນ້ຳ ມີນ້ຳອຸ່ນ ມີແບບບົວຫົດ ແລ້ວກໍແບບບົວຈັບ. ກໍໂອເຄຢູ່ ໂອເຄ ໂອເຄ. ນີ້ພາຍໃນຫ້ອງເຂົາກໍຊິມີແຊມພູໃຫ້ອາບນ້ຳ ແຊມພູ ແຊມພູນີ້ ແຊມພູ. ໄປຫ້ອງນ້ຳຕົວນີ້. ໄປໆ ພີ່ນ້ອງ ມາຫຼິ້ນໄພ້ກ່ອນ. ມາຕິ ກູຕິບັດນີ້ ຫຍັບໄປຕິ ໃຜມາແທນທີ່ກູ ຄົນບໍ່ທັນຕາຍ ຫຍັບໄປຕິ ຄູບາ ຕີມັນຊະບໍ່ມື້ນີ້. ຢ່າໄດ ຢູ່ ມາ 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 ໂອ້ຍ ປິດຄລິບກ່ອນພີ່ນ້ອງເອີຍ. ໄດ້ເວລາຢູ່ເວລານອນແລ້ວ 9 ໂມງແລ້ວນັ່ງນີ້ນະ. ເອົາໃຫ້ແມ່ມືກ້ອງ. ໃສ່ໃສ່ ໃຫ້ກູ ໂອ້ຍ ໂອ້ຍ ພີ່ນ້ອງ ຂໍໂທດ ຂໍໂທດ. ເອົາກ່ອນແມ່ ເອົາເຊັກເງິນເຊັກທອງກ່ອນ.